ຂໍ້ດີກັບການໃບອະນຸຍາດທຳງານກັບການໄມ່ທຳ ມັນມີຂໍ້ດີຂໍ້ເສຍຍັງໄງບ້າງ? ໂອ້ ຂໍ້ດີຂໍ້ເສຍບໍ? ຖ້າວ່າບໍ່ເຮັດໃບອະນຸຍາດທຳງານກໍເປັນວີຊາທ່ອງທ່ຽວ ມີແຕ່ຂໍ້ເສຍເລີຍ. ຂໍ້ດີກໍຄື ຂໍ້ດີຂອງການເຮັດໃບອະນຸຍາດທຳງານກໍຄືເຮົາເຮັດງານຖືກຕ້ອງຕາມກົດໝາຍເນາະ ມັນກໍດີຫຼາຍຢ່າງເລີຍແຫຼະ. ຂໍ້ດີກໍຄືມີທັງເປີດບັນຊີທະນາຄານຢູ່ໄທກໍໄດ້ເນາະ ໄດ້ຄ່າແຮງທຽບເທົ່າກັບແຮງງານຄົນໄທເລີຍນະ ສາມາດເຮັດໃບຂັບ ຍິນດີຕ້ອນຮັບເຂົ້າສູ່ຊ່ອງນ້ອງນຸ່ນສາວລາວອີກແລ້ວເດີຈ້າ ພີ່ໆທຸກຄົນ. ມື້ນີ້ນ້ອງນຸ່ນກໍຊິມາຮູ້ຈັກກັບຢູທູບເບີກັບດາວຕິກຕັອກນະຄະ ພີ່ໆທຸກຄົນ. ຄົນແລກກໍຄື ອັນນີ້ກໍຄືມາຈາກຊ່ອງນຸດຊີສາວລາວເດີ. ໂດຍ ຄົນທີສອງ ຊ່ອງຄອນນີບ່າວລາວເດີ. ກໍຄືວັນນີ້ກໍໄດ້ມາຮູ້ຈັກພີ່ໆເຂົາເປັນຄັ້ງແລກກັບອ້າຍຄອນນີເນາະ. ອ້າຍຄອນນີ ໜູຕິດຕາມຕັ້ງແຕ່ນານແລ້ວໃນຕິກຕັອກ ຕັ້ງແຕ່ປີ 2000 ເທົ່າໃດ? ຢ່າຖາມແບບນັ້ນ. ກໍຄືວັນນີ້ໜູຈະມາຖາມພີ່ໆສອງຄົນຄ່ະວ່າ ທຳງານທີ່ປະເທດໄທໄດ້ກີ່ປີແລ້ວ? ຂອງເອື້ອຍນີ້ໄດ້ 10 ປີແລ້ວ. ໄດ້ 10 ປີແລ້ວ. ປະມານ 6-7 ປີແລ້ວ. ໂຫ ຄືແບບມາຢູ່ນານກວ່າໜູມາກໆ ແລ້ວແບບໜູຢາກຮູ້ວ່າຄົນລາວທີ່ແບບວ່າມາຢູ່ປະເທດໄທນານຂະໜາດເນີ້ຍ ຮູ້ສຶກວ່າເຂົາມີຄວາມຄິດຍັງໄງ ແລ້ວເຂົາແບບ ປະເທດໄທມັນໜ້າກົວໄໝ? ປະເທດໄທຖາມວ່າເປັນຕາຢ້ານບໍ່? ມັນກໍເປັນຕາຢ້ານ ແຕ່ວ່າຢູ່ທີ່ວ່າເຮົາຈະໄປຢູ່ບ່ອນໃດເນາະ. ມັນກໍມີຫຼາຍສັງຄົມຫັ້ນນະ ມັນກໍມີສັງຄົມທັງດີແລະກໍບໍ່ດີ ແຕ່ວ່າເຮົາ ຢູ່ທີ່ວ່າເຮົາເລືອກຢູ່ເນາະ ກໍຄືລວມໆແລ້ວບໍ່ເປັນຕາຢ້ານ ກໍຄືປອດໄພເນາະ ຢູ່ທີ່ວ່າເຮົາເລືອກຢູ່ ແຕ່ວ່າລວມໆແລ້ວກໍຄືປອດໄພ ສະດວກສະບາຍ ບໍ່ໄດ້ເປັນຕາຢ້ານເລີຍເນາະ. ນີ້ຄືຈາກໃຈສາວລາວເນາະ ແລ້ວບ່າວລາວເດ ເປັນຈັ່ງໃດ? ໂອ້ ຖາມວ່າໜ້າກົວບໍ່ບໍ? ເອົາຫຍັງມາເປັນຕາຢ້ານເນາະ ເພາະວ່າແສງໄຟແບບສະຫວ່າງໄສວແຮງນະ ຢູ່ໃນກຸງເທບນະ ຍົກເວັ້ນວ່າເຮົາຊິໄປຢູ່ແບບວ່າບ່ອນມັນປ່ຽວໆຫັ້ນນະ ແຕ່ວ່າປົກກະຕິແລ້ວທຸກຊ່ອງທຸກມຸມຢູ່ບ້ານເຂົາເຈົ້າກໍມີໄຟທົ່ວຖະໜົນເລີຍໃດ໋ ສະຫວ່າງໄສວ ມັນບໍ່ເປັນຕາຢ້ານເນາະ. ແມ່ນ ແລ້ວການເດີນທາງເດ ການເດີນທາງ ການໃຊ້ຊີວິດສະດວກສະບາຍຢູ່ບໍ່ ຫຼືວ່າເປັນຕາຫຍຸ້ງຍາກຢູ່ບໍ່? ບໍ່ຫຍຸ້ງຍາກ. ອໍ ຫຍຸ້ງຍາກບໍ່? ຕອນແລກໆທີ່ມາຢູ່ໄທ ຖາມວ່າຫຍຸ້ງຍາກບໍ່? ອາດຈະເປັນເພາະວ່າເຮົາບໍ່ຮູ້ຫຼາຍກວ່າ ບໍ່ແມ່ນວ່າຫຍຸ້ງຍາກ ເພາະວ່າເຮົາແບບບໍ່ເຄີຍນັ່ງລົດໄຟຟ້າ ບໍ່ຮູ້ເສັ້ນທາງເນາະ ແບບທຸກຢ່າງມັນແບບວ່າແປກຫູແປກຕາໄປເບິດ. ແຕ່ວ່າພໍເຮົາມາຢູ່ດົນໆຈັ່ງຊີ້ນະ ເຮົາກໍຮູ້ທາງ ຮູ້ຖະໜົນ ຮູ້ວິທີນັ່ງລົດໄຟຟ້າ. ຕອນແລກໆກໍນັ່ງລົດໄຟຟ້າຜິດສາຍ ກໍອາດຊິລຳບາກແດ່ເນາະ ຕອນແລກໆ ແຕ່ພໍມາຢູ່ດົນໆກໍຮູ້ວິທີນັ່ງ ຮູ້ວິທີແບບທາງໄປຫັ້ນນະ ກໍບໍ່ຫຍຸ້ງຍາກເລີຍ ສະບາຍ ມີລົດໄຟຟ້າ ມີລົດເມ ເດີນທາງໄປໃສກໍງ່າຍເບິດ. ໂອ້ ກໍຈະປະມານນີ້ເນາະ ກໍຄືແບບວ່າຢູ່ທີ່ປະເທດໄທອະ ກໍຄືໄມ່ມີກອງຫຼອນ ກໍເລີຍແບບມີແຕ່ຕຳຫຼວດ ທະຫານຄຸ້ມກັນຄວາມປອດໄພເນາະ ແມ່ນບໍ່ເອື້ອຍນຸດຊີ? ເຫັນຄືກັນບໍ່? ກໍຄືເຂົາ ຄົນໄທນີ້ເຂົາຍັງງົງເລີຍວ່າກອງຫຼອນຄືຫຍັງ ກອງຫຼອນຄືອະໄລ ເຂົາຍັງບໍ່ຮູ້ເລີຍເນາະ. ຄືບໍ່ມີ ສະດວກສະບາຍ ບໍ່ມີກອງຫຼອນ ບໍ່ໄດ້ເປັນຕາຢ້ານ. ກອງຫຼອນຄືຫຍັງລະ? ກອງຫຼອນກໍຄືທີ່ປະເທດລາວເຮົາກໍຄົນທີ່ມາເກັບເງິນປະຊາຊົນແບບນີ້ບໍ? ອັນນີ້ກໍບໍ່ຄືກັນ ບໍ່ຮູ້ຄືກັນຈ້ະພີ່ໆ ແຕ່ວ່າເຫັນເຂົາເຈົ້າບອກວ່າກອງຫຼອນ. ແລະກອງຫຼອນຢູ່ລາວຄືເຂົາເອີ້ນວ່າ ຖ້າເວົ້າໃນມຸມທີ່ດີກໍຄືເຂົາຈະຮັກສາຄວາມປອດໄພຂອງປະເທດລາວ ຂອງບ້ານ ຂອງປະຊາຊົນທີ່ວ່າຢູ່ໃນເຮືອນເນາະ ແລ້ວກະຈະເປັນ ຖ້າສົມມຸດວ່າຜູ້ໃດທີ່ວ່າເປັນຄົນຕ່າງຊາດຕ່າງແຂວງອີ່ຫຍັງຊີ້ນະ ເຂົາຈະຕ້ອງກວດສອບ ເວລາເຂົ້າປະເທດເຂົາຕ້ອງກວດສອບ ປະມານນີ້. ໂອ້ ກໍຈະປະມານນີ້. ບໍ່ມີ ບໍ່ມີເນາະ. ບໍ່ມີ. ກໍຄືໝັ້ນໃຈ 100% ວ່າປອດໄພເນາະຈ້ະ. ກໍຈະປະມານນີ້ຄ່ະພີ່ໆ ຄືຈາກການສຳພາດບ່າວລາວສາວລາວທີ່ມາຢູ່ປະເທດໄທນານໆ ນານໆ ແລ້ວແບບຄວາມຮູ້ສຶກທີ່ແບບມາຢູ່ປະເທດໄທນານແລ້ວແບບເປັນແບບບາງຄົນກະເນາະ ຄົນລາວເຮົາກະຄິດວ່າ ອຸ້ຍ ປະເທດໄທມັນເປັນຕາຢ້ານຈັ່ງຊັ້ນຈັ່ງຊີ້ຫັ້ນນະ. ພີ່ໆທຸກຄົນ ກໍຄືຢາກຖາມອ້າຍຄອນນີວ່າ ຄົນລາວທີ່ມາທຳງານປະເທດໄທອະ ລາວຕ້ອງມາຍັງໄງ? ຕ້ອງເດີນທາງຍັງໄງ? ຕ້ອງທຳອະໄລບ້າງ? ເດີນທາງຍັງໄງບໍ? ກະມາເຮັດງານຢູ່ໄທ ກະຢາກແນະນຳໃຫ້ທຸກຄົນເຮັດງານແບບຖືກຕ້ອງເນາະ. ເຂົ້າມາເຮັດງານຢູ່ໄທ ກະຫຼາຍໆຄົນອາດຈະເປັນພາສະປອດທ່ອງທ່ຽວແມ່ນບໍ່? ມາເຮັດງານແລ້ວຢາກເຮັດງານຖືກຕ້ອງຕາມກົດໝາຍ ກະຄືຕ້ອງເຮັດ MOU ຫຼືວ່າໃບອະນຸຍາດທຳງານເນາະ. ກະມີນາຍຈ້າງກະສາມາດເຮັດໄດ້ເລີຍ. ຄົນລາວເຮົາກະໃຊ້ແຕ່ພາສະປອດ ແມ່ນ ແລ້ວກະເອກະສານນາຍຈ້າງປະກອບ ກະແຄ່ນີ້ກະເຮັດງານຖືກຕ້ອງຕາມກົດໝາຍແລ້ວເນາະ. ມາເຮັດງານເປັນພາສະປອດທ່ອງທ່ຽວ ມັນ ບໍ່ຖືກຕ້ອງຕາມກົດໝາຍເນາະ ເຂົາເຈົ້າໃຫ້ວີຊາມາທ່ຽວ ບໍ່ແມ່ນໃຫ້ວີຊາມາເຮັດງານຫັ້ນນະ. ແມ່ນ ສຳລັບ ຂໍ້ດີຂໍ້ເສຍກັບການທຳໃບອະນຸຍາດທຳງານ ແລ້ວກໍໄມ່ທຳ. ໂອ້ ຂໍ້ດີກັບການໃບອະນຸຍາດທຳງານກັບການໄມ່ທຳ ມັນມີຂໍ້ດີຂໍ້ເສຍຍັງໄງບ້າງ? ໂອ້ ຂໍ້ດີຂໍ້ເສຍບໍ? ຖ້າວ່າບໍ່ເຮັດໃບອະນຸຍາດທຳງານກໍເປັນວີຊາທ່ອງທ່ຽວ ມີແຕ່ຂໍ້ເສຍເລີຍ. ຂໍ້ດີກໍຄື ຂໍ້ດີຂອງການເຮັດໃບອະນຸຍາດທຳງານກໍຄືເຮົາເຮັດງານຖືກຕ້ອງຕາມກົດໝາຍເນາະ ມັນກໍດີຫຼາຍຢ່າງເລີຍແຫຼະ. ຂໍ້ດີກໍຄືມີທັງເປີດບັນຊີທະນາຄານຢູ່ໄທກໍໄດ້ເນາະ ໄດ້ຄ່າແຮງທຽບເທົ່າກັບແຮງງານຄົນໄທເລີຍນະ ສາມາດເຮັດໃບຂັບຂີ່ ຊື້ປະກັນສັງຄົມໄດ້. ໂອ້ ຖ້າເຮົາເປັນພາສປອດທ່ອງທ່ຽວນີ້ ໂອ້ ເຮັດຫຍັງກໍບໍ່ໄດ້ໃດ໋ ເຂົາໃຫ້ມາທ່ຽວເດ້. ເຮົາຊິໄປເປີດບັນຊີກໍບໍ່ໄດ້ໃດ໋ ໄປຊື້ໃບປະກັນສັງຄົມເນາະກໍບໍ່ໄດ້ ເຮັດໃບຂັບຂີ່ກໍບໍ່ໄດ້ ເພາະວ່າມັນບໍ່ໄດ້ຮອງຮັບຫັ້ນນະ ເຂົາເຈົ້າໃຫ້ນັກທ່ອງທ່ຽວມາຢູ່ແຄ່ຊົ່ວຄາວ ວີຊາແຄ່ 60 ວັນ. ແມ່ນ ໃນຕອນນີ້ ຖ້າບໍ່ເຮັດນີ້ ກໍຄືທຳງານບໍ່ໄດ້ແມ່ນບໍ່? ແມ່ນ ເວລາ ໂອ້ ທຳງານຜິດກົດໝາຍເລີຍ ຂໍ້ຫາຮ້າຍແຮງຢູ່ໃດ໋ ບາງທີໂດນແບລັກລິດເລີຍ ຖ້າເຮັດງານແບບວ່າງານສະຫງວນສິດຂອງຄົນໄທນີ້. ໂອ້ ເພາະສະນັ້ນ ແນະນຳໃຫ້ທຸກຄົນມາເຮັດງານແບບຖືກຕ້ອງເນາະ. ແມ່ນ ເຮັດ MOU ສະໄໝນີ້ກໍບໍ່ໄດ້ແພງແລ້ວ ສະໄໝກ່ອນນີ້ ໂອ້ ໃຊ້ເງິນຫຼາຍໃດ໋. ແມ່ນ ຕອນນ້ອງນົນເຮັດ 22,000. ໂອ້ ບໍ່ຮູ້ວ່າຕອນນີ້ເທົ່າໃດ? ຕອນນີ້ 11,500 ໄດ໋ ເພາະວ່າເຮົາເຮັດງານຢູ່ນຳເຂົ້າແຮງງານ. ແມ່ນ ໂອ້ ເພາະສະນັ້ນນະ ສະໜັບສະໜູນໃຫ້ທຸກຄົນນະເຮັດ MOU ຊະ. ເວລາໄປພາສປອດທ່ອງທ່ຽວ ຂໍ້ເສຍຄືເຮົາກໍຕ້ອງໄປຕໍ່ທ່ອງທ່ຽວເນາະ ທຸກ 60 ວັນເນາະ ການເດີນທາງກໍຕ້ອງໄດ້ນັ່ງລົດ ມັນກະມີເປີເຊັນທີ່ຈະເກີດອຸບັດຕິເຫດຫຼາຍຫັ້ນນະ. ແມ່ນ ອາຍຸຈັກປີຈັ່ງຊິເຮັດບັດ MOU ໄດ້? 18 ປີເນາະ 18 ປີບໍລິບູນ ກໍຄືສາມາດເຮັດ MOU ໄດ້ເລີຍ ມາເຮັດງານຢູ່ໄທໄດ້. ກໍປະມານນີ້ຄ່ະພີ່ໆ ຖ້າໃຄຢາກມາທີ່ປະເທດໄທກໍມາທຳງານທີ່ປະເທດໄທ ກໍມາຖືກກົດໝາຍເນາະ. ພີ່ຄົນນີ້ມີບໍລິສັດຫຍັງແນະນຳບໍ່ ທີ່ແບບເປັນລາຄາແບບຖືກໆ? ເພາະວ່ານ້ອງນົນນະ 22,000 ເລີຍນະ. ໂອ້ 22,000 ບໍ? ຕອນນີ້ຄົນນີ້ກໍເຮັດງານຢູ່ບໍລິສັດນຳເຂົ້າແຮງງານ ທີທະວີເຊີວິດເນາະ. ທຸກຄົນຖ້າໃຜຢາກເຮັດ MOU ຢາກເຮັດງານຖືກຕ້ອງຕາມກົດໝາຍ ກໍທັກຫາຄົນນີ້ໂດຍຕົງເລີຍກໍໄດ້ເນາະ ເຂົ້າມາປຶກສາ ມາສອບຖາມໄດ້. ອໍ ຂໍຊ່ອງທາງຕິດຕໍ່ແດ່. ເຟສບຸກເນາະ ຄອນນີບ່າວລາວ. ແລ້ວກໍຕິກຕັອກ ຕິກຕັອກກໍຄອນນີບ່າວລາວ. ອໍ ຢູທູບມີໄໝ? ຢູທູບກໍຄອນນີແຊນແນວ. ເລື່ອງການເດີນທາງ ອຳນວຍຄວາມສະດວກ ອຳນວຍຄວາມສະດວກທ່ອງທ່ຽວ ໝົດຈົບໃນນັ້ນໄໝ? ໂອ້ ຈົບໃນ 11,500 ເລີຍ. ຖ້າເຈົ້າເປັນພາສປອດທ່ອງທ່ຽວແລ້ວມາຢູ່ໄທເນາະ ມີວີຊາຍັງບໍ່ຂາດ ດຳເນີນເລື່ອງເຮັດ MOU ໄດ້ເລີຍ. 11,500 ນີ້ລວມຄ່າລົດໄປກັບ ຄ່າອາຫານ ທີ່ພັກ ຕວດໂລກ ແລ້ວກະການເດີນທາງທຸກຢ່າງເລີຍ ເບັດເສັດ ວີຊາທຳງານ 2 ປີ ໃບອະນຸຍາດທຳງານ 2 ປີ ຢູ່ກຸງເທບ ຢູ່ປະລິມົນທົນ ກໍຄືແຈ້ງເຂົ້າທີ່ພັກໃຫ້ 24 ຊົ່ວໂມງ ແລ້ວກະ 15 ວັນໃຫ້ນຳ ກໍຄືຈົບໃນລາຄານີ້ເລີຍ. ເຮັດມາແລ້ວກະສາມາດເຮັດງານຖືກຕ້ອງຕາມກົດໝາຍໄດ້ເລີຍ. ໃນການດຳເນີນເລື່ອງແມ່ນ 60 ເຖິງ 75 ວັນ ປະມານ 2 ເດືອນ 2 ເດືອນກວ່າ ປົກກະຕິ. ແມ່ນ ປະມານນີ້. ກໍປະມານນີ້ນະຄະພີ່ໆ ຖ້າໃຄຢາກມາກໍຂໍໃຫ້ມາຖືກກົດໝາຍ ທຳງານແບບຖືກກົດໝາຍເນາະ. ແມ່ນ ເອື້ອຍນຸ່ງສີເດ ເຮັດບັດຢູ່ບໍ່? ເຮັດແລ້ວ ກຳລັງ ຫາກໍໄປຮັບມາຊ່ວງມື້ກ່ອນ. ອໍ ເຫັນໄປເຮັດຫັ້ນນະ ກໍເລີຍຖາມ. ພີ່ໆທຸກຄົນ ຄລິບນີ້ເອື້ອຍກະສາມພີ່ນ້ອງກໍຊິຈົບໄວ້ພຽງເທົ່ານີ້ເດີ. ຝາກກົດໄລ ກົດຕິດຕາມ ແລະ ເປັນກຳລັງໃຈໃຫ້ພວກໜູສາມຄົນດ້ວຍນະຄະ. ແລ້ວກໍທີ່ສຳຄັນຢ່າລືມໄປຕິດຕາມ ອັນນີ້ຊ່ອງນຸຊີສາວລາວເດີ ແລ້ວກໍ ຄອນນີແຊນແນວເດີ. ແຊນແນວເນາະ ຈ້າ ພີ່ໆທຸກຄົນ ຢ່າລືມກົດຊຸບເປີແຕັງ ຊຸບເປີແຕັງນະ. ไม่มีใครกดให้หนูเลยอะ ไม่เป็นไร พูดไปเถอะ พูดไปเถอะ ຄລິບນີ້ກໍຊິໄປແລ້ວເດີ. ຢ່າກົດຂ້າມໂຄສະນາເດີຈ້າ ພີ່ໆທຸກຄົນ. ບາຍບາຍ. ບາຍບາຍ ສະບາຍດີ. ສະບາຍດີ.